ܠܐ ܡܣܘ ܓܘ ܪܩܝܥܐ. ܦܝܫܠܗ ܫܘܬܐܣܬܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܓܘ ܡܬܚܐ ܕܬܘܚܠܬܐ ܕܐܘܡܬܢ ܐܫܘܪܝܬܐ. ܐܝ ܕܠܐ ܝܠܗ ܐܚܟܝ ܡܫܪܝܬܐ ܦܪܣ ܚܙܘܝܬܐ، ܐܝܢܐ ܝܠܗ ܫܬܐܣܬܐ ܝܘܕܥܝܬܐ، ܝܗܒܐ ܩܠܐ ܩܐ ܕܐܢܝ ܕܠܝܬ ܠܗܘܢ ܩܠܐ. ܝܠܗ ܢܛܘܪܬܐ، ܟܐ ܙܝܚܐ ܒܐܢܫ̈ܐ ܘܫܘܬܐܣ̈ܐ ܡܩܪܘܢ̈ܐ ܕܦܘܠܚܢܐ ܛܒܐ، ܘܟܐ ܓܠܝܐ ܠܐܢܝ ܕܥܒܕܝܗܝ ܡܡܛܐ ܓܙܡܬܐ ܘܙܝܢܐ ܠܨܒܘܬܢ ܐܫܘܪܝܬܐ. ܐܗܐ ܓܪܐ ܘܡܫܬܐܠܢܘܬܐ ܐܢܢܩܝܐ ܝܠܗ ܒܗܝ ܕܠܝܬܠܢ ܚܕ ܫܘܠܛܢܐ ܐܫܘܪܝܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܟܐ ܗܝܡܢܐ ܕܟܠ ܚܕܐ ܐܘܡܬܐ ܗܘܐ ܠܗ ܡܪܘܬܐ، ܦܪܝܫܐܝܬ ܐܘܡܬܐ ܐܫܘܪܝܬܐ. ܐܫܘܪ̈ܝܐ ܚܫܝܚ̈ܐ ܝܢܐ ܘܣܢܝܩ̈ܐ ܝܢܐ ܠܦܘܠܚܢܐ ܓܘ ܓܓܠ̈ܐ ܓܘܢܝ̈ܐ ܘܦܘܠܝܛܝܩܝ̈ܐ، ܐܝܟ ܚܕܐ ܐܘܡܬܐ ܥܠܡܝܬܐ، ܐܝܟ ܟܠ ܚܕܐ ܐܘܡܬܐ ܐܚܪܬܐ ܚܕܬܐ ܟܫܝܪܬܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܒܬ ܡܩܘܝܐ ܘܣܢܕܐ ܠܦܪܨܘܦܐ ܘܠܫܘܬܐܣ̈ܐ ܒܫܘܬܦܬܐ ܕܦܘܠܚܢܢ ܠܫܬܘܣܐ ܐܬܘܪ ܚܐܪܬܐ ܘܥܠܡܝܬܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܚܕܐ ܓܗܐ ܐܚܪܬܐ ܒܐܬܝܐ ܝܘܢ ܥܡܘܟܘܢ ܩܕ ܗܡܙܡܚ ܘܒܬܚܡܢܝܬܢ ܚܕܟܐ ܒܪܢܚ ܠܗܘܢ، ܚܕܟܐ ܦܪܡܝܚ ܐܗܐ ܚܝܘܬܐ ܕܐܟܝ ܡܘܝܬܢ ܝܠܗ، ܥܒܝܕܬܢ ܝܠܗ ܩܘܠܐ ܓܘ ܕܐܗܐ ܕܘܢܝܐ ܚܕܟܐ ܫܦܝܪܬܐ، ܩܕ ܐܠܗܐ ܒܪܝܘܗ ܝܠܗ ܩܕ ܐܚܢܢ ܚܝܚ ܓܘ ܚܐܪܘܬܐ. ܐܝܢܐ ܚܙܚ ܩܡܘ ܐܕܝܘܡ ܐܚܢܢ ܒܚܝܐ ܝܘܚ ܓܘ ܩܘܠܘܬܐ ܘܦܝܫܐ ܝܘܚ ܩܘܠܐ ܩܐ ܚܕܟܡܐ ܪܒܐ، ܩܐ ܚܕܟܡܐ ܐܢܫ̈ܐ ܕܩܕ ܓܢܝܗܝ ܒܝܕܥܝܐ ܝܢܐ masters. ܓܘ ܕܐܗܐ ܒܪܝܬܐ، ܕܐܟܝ ܕܒܚܙܝܐ ܝܘܚ ܐܗܐ ܕܘܢܝܐ ܒܪܝܘܗ ܝܢܐ، ܬܪܝ ܦܨܠ̈ܐ ܐܝܬܢ ܬܚܡܢܝܬ̈ܐ. ܥܠܬܐ ܕܦܫܡܬܐ ܝܠܗ ܩܕ ܒܘܫܝܘܬܐ ܕܒܪܢܫܘܬܐ ܕܩܕ ܒܚܝܐ ܝܠܗ ܥܠ ܦܬܐ ܕܐܗܐ ܐܪܥܐ، ܗܘ ܣܗܡܐ ܕܩܕ ܬܚܡܢܝܬ̈ܐ ܕܩܘܠܘܬܐ ܐܝܬ ܠܗܘܢ، ܐܢܝ ܒܫܩܠܐ ܝܢܐ ܣܒܒ ܝܠܗ ܒܘܫ ܗܣܢܝ ܚܝܘܬܐ ܓܘܗ. ܚܝܘܬܐ ܕܓܘ ܩܘܠܘܬܐ ܟܡܐ ܡܢܕܝܢ̈ܐ ܨܦܝܝ ܐܝܬ ܠܗ ܘܟܡܐ ܡܢܕܝܢ̈ܐ ܠܐ ܨܦܝܝ. ܡܢܕܝܢ̈ܐ ܕܨܦܝܝ ܩܕ ܐܝܬ ܠܗ، ܗܘ ܕܒܚܝܐ ܝܠܗ ܓܘ ܩܘܠܘܬܐ، ܒܣܐ ܠܚܡܐ ܒܕ ܝܗܒܝ ܠܗ ܩܕ ܠܐ ܡܬ ܡܢ ܟܦܢܗ، ܘܒܣܐ ܚܐܪܘܬܐ ܒܕ ܝܗܒܝ ܠܗ ܩܕ ܐܡܨ ܐܚܟܝ ܒܝܢܗ ܓܪܫ ܠܗ ܘܠܐ ܡܝܬ. ܒܣܐ oxygen ܝܗܒܘܢܐ ܩܕ ܐܡܨ ܚܝܐ. ܐܝܢܐ ܗܘ ܡܢܕܝ ܕܩܕ ܠܝܬ ܠܗ ܚܐܪܘܬܐ ܕܓܘܓܬܐ، ܡܢܬܝܬܐ، ܘܗܘ ܡܢܕܝ ܕܩܕ ܒܪܝܐ ܝܗܘܐ ܩܬܗ ܩܕ ܗܘܐ ܥܠ ܦܬܐ ܕܐܗܐ ܐܪܥܐ. ܒܪܢܫܐ ܥܕܢܐ ܕܒܪܝܐ ܝܠܗ، ܒܪܝܐ ܝܠܗ ܒܬܪܝ ܦܪ̈ܝܫܐ ܐܘܪ̈ܚܬܐ ܕܩܕ ܓܪܓ ܚܝܐ. ܝܢ ܝܠܗ masters، ܩܕ ܝܠܗ ܕܐܟܝ ܟܬܢܝ ܐܪܒܒܘܬܐ، ܓܘܪܘܬܐ ܘܡܗܕܝܢܘܬܐ ܥܠ ܐܢܫ̈ܐ ܐܚܪ̈ܢܐ، ܝܢ ܙܐ ܩܘܠܐ. ܐܕܝܘܡ ܒܚܙܝܐ ܝܘܚ ܐܚܢܢ ܐܘܡܬܐ ܕܝܢ، ܒܚܝܐ ܝܠܗ ܓܘ ܚܕ ܪܝܙܐ ܪܒܐ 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 ܟܘܦܐ، ܨܘܢܐ ܘܩܘܠܘܬܐ. ܕܐܟܝ ܐܚܢܢ ܐܗܐ ܡܢܕܝ ܟܐ ܡܨܚ ܫܚܠܦܚ ܠܗ؟ ܟܐ ܡܨܚ ܡܫܟܚܚ ܥܠܬܐ ܩܕ ܩܐ ܕܝܢ ܡܘܕܝ ܝܢܐ ܓܘ ܕܐܗܐ ܕܪܓܐ ܟܘܦܐ ܩܕ ܦܝܫܚ ܩܘܠܐ ܩܐ ܢܘܟܪ̈ܝܐ؟ ܟܐ ܡܨܚ ܡܫܟܚܚ ܥܠܬܐ ܕܐܟܝ ܕܨܠܝܐ ܝܘܚ ܡܨܚ ܝܣܩܚ. ܐܘܪܚܐ ܕܚܝܘܬܐ ܕܚܕ ܒܪܢܫܐ ܒܐܝܕܐ ܕܓܢܗ ܝܠܗ. ܐܝܟ ܚܕ ܒܪܢܫܐ ܚܐܪܐ ܩܕ ܒܪܝܐ ܝܠܗ ܥܠ ܦܬܐ ܕܐܗܐ ܐܪܥܐ. ܐܚܢܢ ܒܚܙܝܐ ܝܘܚ ܗܝ ܥܠܬܐ ܩܕܡܝܬܐ ܕܩܕ ܐܚܢܢ ܗܘܝܐ ܝܘܚ ܙܒܘܢ ܐܝܟ ܚܕ ܕܢܐ ܐܘܡܬܐ، ܝܠܗ ܗܘ ܦܘܠܩܐ ܕܩܕ ܓܘܢ ܝܠܗ. ܐܢܐ ܒܚܙܝܐ ܝܬܘܢ ܒܚܢܩܐ ܝܘܢ، ܒܫܐܠܐ ܝܘܢ ܡܢ ܕܘܙܘܬܐ، ܡܢ ܢܪܘܙܘܬܝ ܝܠܗ. ܩܕ ܕܐܟܝ ܐܗܐ ܚܘܒܝ ܚܕܟܐ ܥܠܝܐ ܝܠܗ ܥܠܘܟܘܢ، ܩܕ ܓܘ ܚܕܟܐ ܕܡܪܐ ܕܪܫܐ ܥܒܪܢ، ܩܕ ܡܨܢ ܡܪܥܫܢܘܟܘܢ. ܗܘ ܡܢܕܝ ܕܩܕ ܐܘܡܬܐ ܕܝܢ ܙܒܘܢ ܥܒܕܘܗ ܝܠܗ، ܗܘ ܡܢܕܝ ܟܡ ܩܕܡܝܐ ܝܠܗ ܦܘܠܩܐ ܕܩܕ ܐܝܬܢ ܒܝܠ ܐܘܡܬܐ ܕܝܢ، ܫܡܢ̈ܐ ܕܩܕ ܥܒܝܪܘܢ ܓܘ ܐܘܡܬܐ ܕܝܢ، ܗܝܡܢܘܝܬ̈ܐ ܟܦܠ ܩܕ ܥܒܝܪܘܢ ܓܘ ܐܘܡܬܐ ܕܝܢ، ܡܛܪܢܐ ܥܠܕܝܢܐ ܘܕܓܠܐ ܕܩܕ ܥܒܝܪܘܢ ܓܘ ܐܘܡܬܐ ܕܝܢ، ܥܠܬܐ ܗܘܐ ܠܗܘܢ ܩܕ ܐܚܢܢ ܗܘܚ ܒܣܢܝܐ ܐܘܝܕܠܐ ܘܟܪܝܒܐ ܡܢ ܐܘܝܕܠܐ. ܚܕܐ ܐܘܡܬܐ ܕܩܕ ܝܠܗ ܚܘܝܕܬܐ ܓܘ ܟܠ ܚܕ ܡܢܕܝ، ܠܐ ܝܠܗ ܠܒܘܠܐ ܥܠ ܩܘܠܘܬܐ. ܐܝܢܐ ܚܕܐ ܐܘܡܬܐ ܕܩܕ ܝܠܗ ܦܘܪܙܝܬܐ ܐܝܟ ܨܠܬܐ، ܐܝܢ ܪܒܐ ܒܗܣܢܝܘܬܐ ܐܚܢܢ ܝܢ ܟܠ ܚܕ ܡܨܐ ܫܩܠ ܠܗ ܒܩܘܠܘܬܐ. ܐܕܝܘܡ ܒܚܙܝܐ ܝܘܚ ܗܘ ܡܢܕܝ ܕܩܕ ܓܪܓ ܚܙܚ ܠܗ ܩܡ ܥܝܢܬ̈ܐ ܕܓܢܢ، ܐܝܢܐ ܠܐ ܝܘܚ ܓܘܓܐ ܒܐܘܪܚܐ ܕܩܕ ܓܪܓ ܓܘܓܚ. ܐܢ ܨܦܝܝ ܚܙܚ، ܐܗܐ ܐܘܡܬܐ ܕܝܢ ܠܐ ܪܒܐ ܥܕܢܐ ܓܘ ܕܐܗܐ ܬܫܥܝܬܐ ܪܒܐ ܪܒܐ ܟܪܝܬܐ، ܗܡܙܡܚ ܡܢ 1975، ܩܕ ܫܡܐ ܐܬܘܪܝܐ ܬܝܒ ܠܗ ܥܠ ܥܕܬܐ ܕܡܕܢܚܐ ܥܬܝܩܬܐ. ܗܝ ܩܕܡܝܬܐ ܥܕܬܐ ܓܢܗ ܦܘܠܝܛܐ ܝܠܗ ܒܬܪܝ ܦܥܘܢ̈ܐ، ܚܕܐ ܥܕܬܐ، ܚܕ ܪܙܐ، ܚܕ ܪܝܙܐ ܦܘܠܝ ܠܗ، ܗܘܐ ܠܗ ܥܕܬܐ ܥܬܝܩܬܐ ܡܕܢܚܝܬܐ، ܘܚܕܐ ܥܕܬܐ ܥܬܝܩܬܐ ܡܕܢܚܝܬܐ ܐܬܘܪܝܬܐ. ܘܒܚܙܝܐ ܝܘܚ ܕܐܟܝ ܦܠܫܐ ܘܕܘܪܫܐ ܫܘܪܐ ܠܗܘܢ ܒܝܠ ܓܢܢ، ܐܘܡܬܐ ܕܓܢܢ، ܘܩܛܠܐ ܝܗܒܠ ܠܢ، ܡܘܬܐ ܝܗܒܠ ܠܢ، ܘܕܘܪܫܐ ܪܒܐ ܨܘܢܐ. ܡܢ ܬܡܐ ܐܬܚ ܠܩܕܡܐ، ܝܕܥܚ ܫܢܬܐ 2003، ܩܕ ܥܕܢܬܐ ܕܐܡܪܝܟܐ ܚܫ ܠܗ ܒܓܕܕ ܫܩܝܠܐ ܠܗ ܘܦܘܪܦܣܐ ܠܗ. ܐܚܟܝ ܩܕ ܡܛܝܐ ܗܘܐ ܥܠ ܢܘܛܐ، ܥܠ ܕܗܘ ܕܗܒܐ ܟܘܡܐ ܕܩܕ ܐܚܟܝ ܓܘ ܥܝܪܩ ܐܝܬܢ ܚܕܟܡܐ، ܝܥܢܝ ܐܝ ܥܕܢܐ ܐܢܐ ܐܡܪܢ ܥܝܪܩ ܝܠܗ ܥܦܪܐ ܕܐܫܘܪ، ܐܝܢܐ ܕܐܟܝ ܒܚܙܝܐ ܝܘܚ ܒܪܫ ܫܢ̈ܐ ܥܝܪܩ ܥܒܕܝ ܠܗ democracy، ܐܘܦ ܥܠ ܢܘܛܐ ܡܪܘܬܐ ܦܠܛܝ ܘܢܛܪܝ ܠܗ ܢܘܛܐ ܬܡܐ. ܒܚܙܝܐ ܝܘܚ ܓܘ 2003 ܩܕ ܚܕ ܫܢܬܐ ܗܘܐ ܪܒܐ ܪܒܐ ܐܢܢܩܝܬܐ ܩܐ ܕܝܢ. ܟܠܗ ܦܛܪܝܪܟܢ ܫܘܪܐ ܠܗܘܢ ܦܠܫܐ ܒܪܫܐ ܕܫܡܢ̈ܐ. ܘܐܗܐ ܕܘܪܫܐ ܕܪܐ ܠܗܘܢ ܒܝܠ ܐܘܡܬܢ، ܘܐܗܐ ܢܘܝܪܐ ܩܕ ܫܘܪܐ ܠܗ ܓܘ ܓܢܗ San Jose، ܦܪܣ ܠܗ ܗܠ ܓܘ ܐܘܣܬܪܠܝܐ، ܗܠ ܓܘ ܡܕܢܚܐ، ܗܠ ܓܘ ܪܘܣܝܐ، ܗܠ ܓܘ ܝܘܪܘܦ، ܐܗܐ ܢܘܝܪܐ ܓܘܪܘܣ ܠܗ. ܘܚܕ ܦܠܫܐ ܪܒܐ ܪܒܐ ܨܘܢܐ ܒܪܐ ܠܗ ܓܘ ܥܕܬܢ. ܩܡܘ ܐܗܐ ܥܕܬܐ ܝܗܒܐ ܠܗ ܐܘܪܚܐ ܩܐ ܕܐܗܐ ܡܛܪܢ، ܝܢ ܐܗܐ ܥܕܬܐ ܩܡܘ ܩܐ ܕܐܗܐ ܝܗܒܐ ܠܗ ܫܡܐ؟ ܗܘ ܝܘܡܐ ܕܩܕ ܐܚܢܢ ܓܪܓ ܦܠܚܚ ܗܘܐ ܘܓܪܓ ܡܕܥܚ ܗܘܐ ܩܐ ܕܘܢܝܐ ܐܚܢܢ ܝܘܚ ܐܫܘܪ̈ܝܐ ܚܝܢ̈ܐ ܓܘ ܕܐܗܐ ܦܢܝܬܐ، ܡܛܪܢܐ ܕܝܢ ܩܕ ܐܡܪܐ ܝܘܢ ܚܕ ܒܚܕ ܝܢܐ ܠܐ ܚܫܝܚ̈ܐ، ܚܕ ܒܚܕ ܝܢܐ ܚܝܢ̈ܐ ܥܠ ܐܘܡܬܢ، ܡܘܒܕ ܠܗܘܢ ܩܕ ܐܚܢܢ ܦܠܫܐ ܓܘܢܐܝܬ ܫܪܚ ܠܗ ܘܡܢܫܝܚ ܒܣ ܕܚܝܘܬܢ. ܗܠ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܥܠܢܢ ܟܦܘܪ̈ܐ، ܥܠܢܢ ܠܐ ܚܫܝܚ̈ܐ، ܨܠܘܝܬ̈ܐ ܨܠܘܝܐ ܝܢܐ ܩܐ ܥܠܕܒܒܐ ܕܐܗܐ ܐܘܡܬܐ، ܝܢ ܩܐ ܫܒܒܘܬܐ ܕܐܗܐ ܐܘܡܬܐ، ܩܕ ܐܢܝ ܦܝܫܝ ܓܘ ܚܝܠܐ ܘܐܢܝ ܢܛܪܝ ܒܢܘܢ̈ܐ ܒܢܬ̈ܐ ܕܐܗܐ ܐܘܡܬܐ. ܐܕܝܘܡ ܡܢ ܒܬܪ ܟܡܐ ܫܢ̈ܐ ܩܕ ܥܒܪ ܠܗ، ܘܐܢܝ ܕܐܟܝ ܕܐܡܪܐ ܝܘܢ، ܐܢܝ ܥܠܢ̈ܐ ܩܕ ܚܫܝܚ̈ܐ ܕܡܘܬܐ ܝܢܐ، ܠܝܬ ܠܗܘܢ ܗܝܟ ܚܫܝܚܘܬܐ ܩܕ ܗܘܝ ܗܡܙܘܡܐ ܒܫܡܐ ܕܐܘܡܬܢ. ܒܚܙܝܐ ܝܘܚ ܐܢ ܨܠܘܝܬ̈ܐ ܕܩܕ ܨܠܘܝܐ ܝܢܐ ܥܠܝܗܝ، ܡܢ ܓܒܐ ܕܨܠܘܬܐ ܨܠܝ ܩܐ ܓܢܒܪ̈ܐ ܕܓܢܢ، ܩܐ ܕܐܢ ܥܣܟܪ̈ܘܬܐ ܕܝܢ ܩܕ ܒܚܝܠܐ ܟܠܗ ܓܡܥܚ ܗܘܐ ܥܠ ܐܘܝܕܠܐ. ܐܕܝܘܡ ܚܙܚ ܫܘܠܛܢܐ ܕKRG ܡܘܕܝ ܦܘܩܕܢ̈ܐ ܝܗܒܐ ܝܠܗ، ܐܕܝܐ ܠܐܟܐ ܨܦܝܝ ܚܙܚ ܠܗ. ܕܐܟܝ ܕܝܕܥܝܬܘܢ ܡܣܪܘܪ ܒܪܙܢܝ، ܐܘܢ ܝܠܗ ܗܘ ܓܘܪܐ ܕܐܬܪܐ ܘܬܚܡܢܝܬ̈ܐ ܕܩܕ ܝܢܐ، ܒܚܝܠܐ ܒܢܘܢ̈ܐ ܕܐܬܘܪ̈ܝܐ، ܒܢܘܢ̈ܐ ܡܫܝܚܝ̈ܐ، ܡܓܒܘܪ ܥܒܕܐ ܝܠܗ ܩܕ ܐܙܠܝ ܥܠ ܡܕܪ̈ܫܝܬܐ ܕܐܬܪܐ ܘܡܫܠܡܢܘܬܐ. ܩܕ ܠܐ ܐܙܠܝ ܓܘ ܕܐܢܝ ܡܕܪ̈ܫܝܬܐ ܕܩܕ ܝܢܐ ܓܘ ܢܘܗܕܪܐ، ܓܘ ܕܗܘܟ. ܘܗܘ ܡܢܕܝ ܩܕ ܟܡ ܓܘܪܐ ܨܘܢܐ، ܡܢܕܝ ܩܕ ܝܠܗ ܓܘ ܦܬܐ ܕܐܗܐ ܐܪܥܐ، ܓܘ ܕܡ ܐܬܪܐ، ܓܘ ܕܡ ܐܪܥܐ ܕܩܕ ܒܚܝܐ ܝܘܚ. ܫܡܐ ܐܬܘܪܝܐ ܡܢ ܓܘ ܗܡܙܡܢ̈ܐ ܕܦܘܡܐ ܓܪܓ ܦܐܫ ܩܛܝܥܐ. ܐܢ ܬܡܐ ܨܦܝܝ ܓܫܩܚ، Masroor's government now bans the word Assyrian in the name of the new businesses. ܫܡܐ ܐܬܘܪܝܐ ܠܐ ܡܨܚ ܡܬܚ ܥܠ ܒܙܢܝܣܢ، ܝܢ ܡܢܕܝܢ̈ܐ ܐܚܪ̈ܢܐ. ܐܗܐ ܝܠܗ government، ܗܘ ܫܘܠܛܢܐ ܕܩܕ ܐܢܝ ܡܛܪ̈ܢܢ ܠܐ ܚܫܝܚ̈ܐ ܟܘܦ̈ܐ ܓܘ ܐܪܥܐ ܥܒܝܪ̈ܐ، ܪܫܘܟܘܢ ܛܡܪܝܬܘܢ ܠܗ، ܩܕ ܨܠܘܬܐ ܨܠܘܝܬܘܢ، ܩܕ ܐܢܝ ܦܝܫܝ ܓܘ ܚܝܠܐ. ܐܢܐ ܠܐܟܐ ܡܘ ܬܚܡܘܢܐ ܝܘܢ؟ ܬܚܡܘܢܐ ܝܘܢ ܐܚܢܢ ܐܝܟ ܚܕܐ ܐܘܡܬܐ، ܩܕ ܐܕܝܘܡ ܒܚܙܝܐ ܝܘܚ ܓܘ ܐܝܕܐ ܕܡܘܕܝ ܕܝܘܐ ܟܠܘܓܐ ܦܝܫܐ ܝܘܚ، ܓܘ ܐܝܕܐ ܕܕܝܘܐ ܟܠܘܓܐ، ܐܝܟ ܕܐܢܝ ܦܛܪܝܪܟܢ ܓܘ ܟܠ ܕܐܢܝ ܥܕܬ̈ܐ. ܐܢܐ ܐܗܐ ܡܢܕܝ ܬܘܚܡܢܗ ܝܘܢ، ܩܕ ܟܠ ܚܕ ܒܝܬܐ ܕܓܢܗ ܬܡܙ ܠܗ. ܐܢ ܨܦܝܝ ܓܫܩܝܬܘܢ ܓܘ ܗܡܙܡܝܬܝ، ܓܘ ܡܠܦܢܘܝܬܝ، ܐܢܐ ܗܝܟ ܥܕܢܐ ܠܐ ܝܘܢ ܕܩܝܪܐ ܥܠ ܥܕܬ̈ܐ ܐܚܪ̈ܢܐ. ܓܘ ܟܠ ܚܒܪ̈ܢܝ ܐܢܐ ܗܘܝܐ ܝܢܐ ܥܕܬܐ ܕܓܢܝ، ܗܝ ܥܕܬܐ ܕܩܕ ܒܪܝܢ ܓܘܗ، ܐܢܐ ܓܘܪܒܢ ܗܡܙܡܢ ܘܩܘܪܒܝܘܬܐ ܒܢܢ ܡܢ ܡܛܪ̈ܢܢ ܩܕ ܗܘܝ ܓܘ ܚܕ ܬܚܡܢܬܐ ܡܢ ܐܘܡܬܢ. ܫܩܝܠܗ ܝܘܢ ܐܝܩܪܐ ܗܝ ܥܕܢܬܐ ܕܩܕ ܠܙܡ ܗܘܝܬܐ ܝܠܗ. ܟܪܝܒܐ ܝܘܢ ܥܠܗ ܗܝ ܥܕܢܬܐ ܕܠܙܡ ܗܘܝܬܐ ܝܠܗ. ܐܝܢܐ ܗܝܟ ܥܕܢܐ ܠܐ ܝܘܢ ܓܘܪܒܐ ܫܩܠܢ ܐܝܩܪܐ ܕܦܛܪܝܪܟܐ ܕܥܕܬ̈ܐ ܐܚܪ̈ܢܐ. ܡܘܕܝ ܝܠܗ ܠܐܟܐ ܗܘ ܟܪܐ ܕܝܢ؟ ܟܠ ܚܕ ܡܢܢ ܩܕ ܝܠܗ ܓܘ ܟܠ ܥܕܬܐ ܕܦܝܫܐ ܝܠܗ ܒܪܝܐ، ܡܨܐ ܡܛܪ̈ܢܐ ܕܓܢܗ ܡܝܬܝ ܠܗܘܢ ܥܠ ܐܘܪܚܐ. ܒܚܙܝܐ ܝܘܚ ܡܝܬܝܬܐ ܕܥܠ ܐܘܪܚܐ ܝܠܗ ܪܒܐ ܟܬܘܢ ܫܘܠܐ، ܕܐܟܝ ܕܐܢܝ ܟܠ ܓܢܝܗܝ ܙܘܒܢܐ ܝܢܐ ܩܐ ܢܘܟܪ̈ܝܐ. ܓܢܝܗܝ ܙܘܒܢܐ ܝܢܐ ܩܐ ܙܘܙ̈ܐ، ܓܢܝܗܝ ܙܘܒܢܐ ܝܢܐ ܩܐ ܕܐܢܝ ܩܨܪ̈ܐ ܕܩܕ ܝܗܒܐ ܝܢܐ. ܒܚܙܝܐ ܝܘܚ ܗܪ ܐܕܓܢܢ ܡܝܩܪܐ ܡܪܝ ܐܒܐ، ܗܘ ܚܕ ܚܕܟܡܐ ܩܨܪܐ ܫܦܝܪܐ ܝܗܒܢܐ ܩܬܗ، ܘܟܡܐ ܡܝܩܪܐ ܐܝܘܢ ܐܓܣܝ ܟܡܐ ܒܚܩܪܐ، ܩܕ ܗܕܟܐ ܒܝܬܐ ܐܢܐ ܠܐ ܝܘܢ ܚܙܝܐ. ܐܕܝܐ ܗܘܐ ܠܗ ܫܒܝܩ ܘܬܝܒ ܠܗ ܓܘ ܬܘܪܠܟ ܡܘܕܣܬܘ، ܓܘ ܕܐܗܐ ܒܝܬܐ ܙܥܘܪܐ ܕܐܝܬ ܗܘܐ ܠܗ ܠܐܟܐ. ܐܢܐ ܒܚܙܝܐ ܝܘܢ ܒܢܘܢ̈ܐ ܒܢܬ̈ܐ ܕܐܘܡܬܐ ܕܝܢ، ܟܠ ܒܚܕ ܦܨܠܐ ܡܕܘܥܐ ܝܢܐ ܩܕ ܠܐ ܝܢܐ ܣܙܓܘܪܐ ܡܢ ܥܠܢܐ. ܕܐܟܝ ܕܓܘ ܟܡܐ ܚܘܪܙܐ ܩܕܡܝܐ ܐܢܐ ܗܘܡܙܡ ܠܝ، ܐܝܬܢ ܚܕ ܕܢܐ ܓܢܒܪܬܐ ܓܘ ܥܕܬܐ ܟܠܕܝܬܐ ܡܢ ܕܫܬܐ ܕܢܝܢܘܐ، ܒܫܡܐ ܕܢܘܗܐ ܠܙܪ، ܩܕ ܐܢܐ ܐܝܬ ܠܝ ܪܒܐ ܐܝܩܪܐ ܟܡ ܓܘܪܐ ܩܐ ܕܐܗܐ ܢܫܐ، ܕܐܟܝ ܕܝܠܗ ܡܢ ܥܕܬܐ ܩܬܘܠܝܩܝܬܐ ܟܠܕܝܬܐ، ܐܘܦ ܝܠܗ ܡܢ ܠܒܐ ܕܢܝܢܘܐ. ܒܚܙܝܐ ܝܘܢ ܬܚܡܢܝܬ̈ܗ ܝܢܐ ܐܝܟ ܬܚܡܢܝܬ̈ܐ ܕܓܢܝ، ܝܢܐ ܬܚܡܢܝܬ̈ܗ ܚܕ ܬܚܡܢܬܐ ܪܒܐ ܫܦܝܪܬܐ، ܩܕ ܡܪܥܫܐ ܩܐ ܟܠ ܐܘܡܬܢ، ܩܕ ܡܢܝ ܩܐ ܕܝܢ ܡܣܠܘܝܐ ܝܢܐ ܚܕ ܩܐ ܕܗܘ ܐܚܪܢܐ ܒܕܗܘ ܐܚܪܢܐ. ܪܒܐ ܡܢܕܝܢ̈ܐ ܩܘܘܡܐ ܝܢܐ ܩܕ ܐܚܢܢ ܟܠܝܚ ܩܕ ܩܡܘ ܗܡܙܘܡܐ ܝܠܗ ܐܗܐ ܐܢܫܐ ܕܪܩܘܒܠ ܕܥܕܬܝ. ܐܢܐ ܠܐ ܝܘܢ ܗܡܙܘܡܐ ܕܪܩܘܒܠ ܕܥܕܬܐ. ܐܢܐ ܗܡܙܘܡܐ ܝܘܢ ܕܪܩܘܒܠ ܕܗܘ ܠܐ ܚܫܝܚܐ ܕܩܕ ܐܘܡܬܐ ܕܝܢ ܒܟܠܦܐ ܝܠܗ، ܘܐܘܡܬܐ ܕܝܢ ܙܒܘܢ ܦܝܫܐ ܝܠܗ، ܘܐܘܡܬܐ ܕܝܢ ܦܝܫܐ ܝܠܗ ܩܘܠܐ ܩܐ ܐܘܡܘ̈ܬܐ ܒܘܫ ܓܘܪ̈ܐ. ܐܗܐ ܝܠܗ ܦܘܪܫܘܢܝܐ ܕܬܚܡܢܬܐ ܕܝܝ، ܘܐܗܐ ܢܫܐ ܓܢܒܪܬܐ ܢܝܢܘܝܬܐ. ܐܙܠܚ ܚܙܚ ܓܘ ܕܐܗܐ ܡܫܘܚܬܐ ܡܘܕܝ ܝܠܗ ܓܪܘܒܐ ܡܡܛܝܐ، ܡܘܕܝ message ܡܡܛܘܝܐ ܝܠܗ ܩܐ ܟܠܗ ܐܘܡܬܢ ܒܫܡܢ̈ܐ ܕܐܫܘܪ̈ܝܐ، ܟܠܕܝ̈ܐ ܘܣܘܪ̈ܝܢܝܐ. ܚܙܚ ܡܘܕܝ ܩܐ ܕܝܢ ܙܒܘܢ ܥܒܕ ܠܗ. ܠܐ ܝܠܗ ܥܕܢܐ ܕܡܦܪܘܓܐ ܘܠܐ ܕܩܛܪܐ ܕܐܝܕܬܐ. ܥܕܢܐ ܝܠܗ ܕܡܦܠܚܚ ܗܘܢܢ ܘܩܝܡܚ ܐܠ ܕܐܩܠܬܐ. ܡܒܝܪܫ ܡܥܠܚ ܠܗ ܪܫܢ، ܡܒܝܪܫ ܡܥܠܚ ܠܗ ܐܬܢ، ܘܡܚܬܬܚ ܐܢ ܝܘܡܬܐ ܕܐܚܢܝ ܗܘܐ ܠܢ ܩܕܡܝܐ ܒܝܢܝ ܟܠܝܗܝ ܐܘܡܘܬܐ. ܐܚܢܝ ܗܘܐ ܠܢ ܩܕܡܝܐ ܒܦܘܠܚܢܐ ܘܓܘ ܡܪܕܘܬܐ، ܟܙܕܐ ܗܘܐ ܡܢܢ ܕܫܡܢ ܘܟܥܪܩ ܗܘܐ ܡܩܡܢ ܡܘܬܐ. ܒܩܪܚ ܘܒܐܡܪܚ ܬܡܗܐ، ܗܕܟ ܥܡܐ ܡܫܘܚܠܦ ܠܗ. ܓܢܝܢ ܝܠܗ ܐܝܬ ܡܢܕܝ، ܝܢ ܙܒܢܐ ܪܫܢ ܩܠܒ ܠܗ. ܩܛ ܠܐ ܝܘܚ ܐܚܢܝ ܡܚܝܠܐ، ܩܛ ܠܐ ܝܘܚ ܐܚܢܝ ܡܚܝܠܐ، ܚܕ ܡܢܢ ܒܐܡܐ ܝܠܗ. ܡܢܝ ܝܠܗ ܒܬ ܡܙܕܐ ܠܗ ܐܢ ܚܕ ܒܐܝܕܐ ܕܐܚܪܢܐ ܐܪܐ ܠܗ؟ ܗܘ ܐܢܫܐ ܡܚܝܠܐ ܬܡܝܠܐ، ܘܗܘ ܫܝܘܢܐ ܕܡܟܐ، ܒܬ ܦܝܫܝ ܫܩܝܠܐ ܐܪ̈ܘܚ ܘܗܘܐ ܠܗ ܬܐ ܚܕ ܦܠܚܐ. ܐܝ ܐܘܡܬܐ ܠܐ ܝܠܗ ܐܝܬ، ܘܠܐ ܝܠܗ ܐܕܐ ܘܗܘ ܐܚܪܢܐ. ܐܝ ܐܘܡܬܐ ܝܠܗ ܟܠܢ، ܘܝܠܗ ܬܐ ܝܠܢ ܩܢܐ. ܬܫܥܝܬܐ ܚܝܠ ܓܢܒܪܐ ܟܡ ܟܬܒܝ ܠܗ ܓܘ ܕܡܐ. ܢܩܪܬܐ ܝܠܗ ܓܘ ܕܠܒܢ، ܠܐ ܟܬܠܦ ܠܗ ܐܗܐ ܫܡܐ. ܐܢ ܚܝܪܐ ܕܐܟܐ ܒܚܙܬ، ܡܩܐ ܐܝܬܢ ܦܠܚܐ. ܐܢ ܓܘܓܝ ܒܐܢܝ ܐܘܡܬܐ، ܘܚܠ ܚܨܐ ܕܐܚܪܢܐ ܡܚܐ. ܡܥܒܪܐ ܝܠܗ ܒܝܬ ܬܫܥܝܬܐ، ܟܬܚܪܢ ܘܦܝܫܢ ܬܘܗܬܐ، ܘܟܛܠܒܢ ܕܗܘܝܢ ܒܚܠܡܐ. ܟܒܝܪܐ ܛܥܢܝ ܫܡܗ، ܘܐܝ ܪܫܢ ܒܓܘܝ ܥܠܝܐ، ܐܝܩܪܐ ܛܠܝ ܠܚܡܐ. ܘܐܕܝܘܡ ܐܝ ܐܬܪܢ ܙܒܝܢܐ ܒܕܡܐ، ܟܦܠܝ ܠܗ ܘܟܡܫܝ ܫܡܐ، ܒܓܘܗ ܚܫܬܠܬܢ ܣܗܡܐ. ܕܓܡܠܐ ܩܘܡܢ ܥܡܐ، ܩܪܘܢ ܚܕ ܩܠܐ ܥܫܝܢܐ، ܕܩܝܡܐ ܒܪܫܝ ܩܝܡܐ. ܓܝܪܬܐ ܒܓܘܢ ܡܝܬܠܗ، ܓܝܪܬܐ ܒܓܘܢ ܡܝܬܠܗ، ܝܢ ܐܚܢܝ ܟܡ ܩܛܠܚ ܠܗ. ܘܚܩܘܬܐ ܒܟܡܢ ܚܪܣ ܠܗ، ܘܡܢ ܗܘܢܢ ܟܡ ܡܫܚ ܠܗ. ܗܘܠ ܐܝܡܢ ܒܦܝܫܚ ܫܬܝܩܐ ܘܒܣܐ ܐܝܡܢ ܒܐܡܪܚ ܠܗ، ܗܘܠ ܐܝܡܢ ܒܦܝܫܚ ܫܬܝܩܐ ܘܒܣܐ ܐܝܡܢ ܒܐܡܪܚ ܠܗ. ܟܝܕܢ ܥܕܘܠܐ ܒܣܝܪܐ ܕܐܟܠܚ ܐܕܝܘܡ، ܟܟܐ ܕܝܠܢ ܒܡܩܗܝ ܠܗܝ. ܘܟܬܘ ܕܙܪܥ ܠܗܝ ܐܝܕܬܢ ܒܚܕܝ ܐܠܝܗܝ ܒܚܢܩܝ ܠܗܝ. ܠܐ ܟܘܬ ܦܝܫܚ ܫܬܝܩܐ ܘܬܟܚ ܠܩܪܢܝܬܐ، ܠܘܟ ܕܝܓܐ ܕܐܢܫܐ ܣܟܠܐ، ܓܘܠܚ ܓܘ ܡܚܟܝܬܐ. ܐܝܡܢ ܐܝܬ ܗܘܐ ܦܘܪܩܘܢܐ ܒܝܢ ܟܠܕܘ ܐܫܘܪܝܐ ܘܣܘܪܝܝܐ، ܐܝܡܢ ܗܘܐ ܠܗ ܡܢ ܒܝܢܬܢ ܢܘܟܪܝܐ؟ ܟܒܝܪܐ ܟܐ ܒܚܪܘܬܢ ܒܝܕܥܝ ܝܘܚ ܕܐܝܡ ܩܕܡܝܐ، ܢܘܪܐ ܟܕܪܝ ܒܝܢܬܢ، ܕܦܝܫܚ ܚܕ ܠܐܚܪܢܐ ܣܢܝܐ. ܒܝܬ ܚܘܝܕܢ ܟܡܙܕܐ ܠܗ ܟܒܝ ܬܕ ܡܪܦܝ ܠܢ، ܐܢܢ ܗܪ ܡܩܕ ܥܠܝ ܐܒܕ ܠܐ ܒܝܕ ܡܛܝ ܠܢ، ܐܢܢ ܗܪ ܡܩܕ ܥܠܝ ܐܒܕ ܠܐ ܒܝܕ ܡܛܝ ܠܢ. ܩܘܡܢ ܒܣܡܐ ܕܫܢܬܐ ܘܗܝܘܢ ܕܡܬܥܕܚ ܒܙܕܩܢ. ܐܚܢܝ ܡܪܐ ܕܐܬܪܐ ܝܘܚ، ܘܐܕܝܘܡ ܛܠܒܚ ܓܘ ܐܬܪܢ، ܩܠܡܢ ܠܐ ܟܬܒܐ ܠܚܩܘܬܐ، ܫܘܬ ܒܝܢ ܨܘܒܬܢ ܦܠܡܐ، ܘܠܫܢܢ ܫܬܩ ܠܓܠܛܐ، ܓܪܓ ܩܛܥܚ ܠܗ ܡܟܡܐ. ܓܪܓ ܩܛܥܚ ܠܗ ܡܟܡܐ. ܠܐ ܝܠܗ ܥܕܢܐ ܕܫܬܩܐ ܘܠܐ ܕܒܟܝܐ ܘܥܕܘܕܐ، ܐܕܝܘܡ ܥܕܢܐ ܝܠܗ ܕܦܠܚܚ ܘܠܐ ܦܝܫܚ ܠܣܟܠܐ ܥܒܕܐ. ܠܐ ܝܠܗ ܥܕܢܐ ܕܡܦܪܘܓܐ ܘܠܐ ܕܩܛܪܐ ܕܐܝܕܬܐ، ܥܕܢܐ ܝܠܗ ܕܐܕܝܘܡ ܚܝܕܚ ܘܟܠܚ ܐܠ ܕܐܩܠܬܐ، ܥܕܢܐ ܝܠܗ ܕܐܕܝܘܡ ܩܝܡܚ ܘܟܠܚ ܐܠ ܕܐܩܠܬܐ. ܐܢܐ ܐܝܟ ܓܒܪܐ ܐܘܡܬܢܝܐ، ܩܕ ܒܣܓܕܐ ܝܘܢ ܐܘܡܬܝ، ܠܐܟܐ ܒܥܝܢ ܪܫܐ ܡܟܦܢ ܩܐ ܕܐܗܐ ܢܫܐ، ܝܠܗ ܓܢܒܪܬܐ ܘܝܠܗ ܡܢ ܚܕ ܥܕܬܐ ܦܪܝܫܬܐ ܡܢ ܥܕܬܐ ܕܝܝ. ܗܝܡܢܘܬܢ ܚܕܟܐ ܝܠܗ ܦܪܝܫܬܐ. ܠܐܟܐ ܒܥܝܢ ܚܙܢ ܐܢܐ ܗܡܙܡܢ̈ܐ ܕܩܕ ܐܗܐ ܢܫܐ ܓܘ ܕܐܗܐ ܡܫܘܚܬܐ ܬܢܘܝܐ ܝܠܗ، ܕܐܟܝ ܦܠܛܐ ܝܢܐ ܡܢ ܥܘܡܩܐ ܕܠܒܐ، ܒܕܗܘ ܦܨܠܐ ܕܩܕ ܠܒܗ ܒܩܝܕܐ ܝܠܗ ܩܐ ܒܢܘܢ̈ܐ ܒܢܬ̈ܐ ܕܩܕ ܒܐܬܝܐ ܝܢܐ ܡܢ ܒܬܪ ܕܝܢ، ܩܕ ܐܢܝ ܐܝܬܘܬܐ ܠܐ ܡܢܫܝ ܠܗ. ܒܚܙܝܐ ܝܘܚ ܐܕܝܘܡ، ܟܠ ܝܘܡܐ ܒܪܫܐ ܝܘܚ ܡܢ ܫܢܬܐ، ܚܕ ܡܢܕܝ ܩܘܘܡܐ ܝܠܗ ܓܘ ܕܐܗܐ ܕܘܢܝܐ. ܗܪ ܐܗܐ order ܕܡܣܪܘܪ ܒܪܙܢܝ، ܩܕ ܐܕܝܐ ܐܚܪܢܐ ܡܬܢܐ ܩܐ ܕܝܘܟܘܢ، ܐܢ ܨܦܝܝ ܓܫܩܚ ܥܠ ܕܐܗܐ ܫܘܚܠܦܐ ܕܩܕ ܒܐܬܝܐ ܝܠܗ ܓܘ ܓܪܒܝܐ. ܗܪ ܐܚܟܝ ܐܗܐ ܫܘܚܠܦܐ ܙܥܘܪܐ ܕܩܕ ܒܐܬܝܐ ܝܠܗ، ܠܐ ܝܘܢ ܒܐܡܪܐ ܙܥܘܪܐ، ܝܠܗ ܪܒܐ ܓܘܪܐ، ܐܝܢܐ ܕܐܟܝ ܒܚܙܝܐ ܝܘܚ، ܐܚܢܢ ܐܝܟ ܚܕܐ ܐܘܡܬܐ، ܓܪܓ ܐܗܐ ܡܢܕܝ ܡܕܥܚ ܠܗ ܩܐ ܐܘܝܕܠܐ، ܘܬܚܡܢܚ ܥܠܗ ܕܐܟܝ ܟܠܚ ܩܡ ܕܐܗܐ ܓܘܢܚܐ ܕܩܕ ܒܐܬܝܐ ܝܠܗ ܥܠ ܒܢܘܢ̈ܢ ܒܢܬ̈ܢ، ܩܕ ܐܕܝܘܡ ܒܚܝܐ ܝܢܐ ܓܘ ܓܪܒܝܐ، ܓܪܒܝܐ ܕܐܫܘܪ. ܐܕܝܐ، ܚܫܘܒܘܢ ܐܢܐ ܡܢ ܓܒܐ ܕܝܬܒܢ ܐܗܐ ܡܚܒܪܬܐ ܩܕ ܝܠܗ ܪܒܐ ܐܢܢܩܝܬܐ ܓܘ ܚܝܘܬܢ. ܚܫܘܒ ܡܢ ܓܒܐ ܕܐܝܐ، ܐܢܐ ܐܕܝܘܡ ܓܘ ܥܘܡܪܢܢ ܗܡܙܡܢ ܒܣ ܕܚܕ ܐܦܣܩܘܦܐ ܩܕ ܡܘܕܝ ܝܠܗ ܗܡܙܘܡܐ ܝܢ ܡܘܕܝ ܝܠܗ ܬܢܘܝܐ. ܐܢ ܠܐ ܝܬܘܢ ܫܡܝܥܐ، ܠܐ ܒܥܝܢ ܡܚܙܢܘܟܘܢ، ܐܚܟܝ ܒܥܝܢ ܡܫܡܥܢܘܟܘܢ. ܩܕ ܚܕ ܐܦܣܩܘܦܐ ܐܝܬܠܢ ܒܫܡܐ ܕܡܪܝ ܡܪܝ، ܐܗܐ ܐܢܫܐ ܒܥܝܐ ܝܠܗ ܗܕܟܐ ܨܠܘܬܐ ܨܠܐ. ܨܠܘܬܗ ܗܕܟܐ ܨܠܘܝܐ ܝܠܗ، ܛܠܒܬܗ ܗܕܟܐ ܒܛܠܒܐ ܝܠܗ. ܕܐܟܝ ܨܦܝܝ ܝܕܥܚ، ܓܘ ܡܫܝܚܝܘܬܐ ܐܝܬܢ 45,000 ܦܨܠܐ ܣܓܕܬܐ ܕܡܫܝܚܐ ܘܣܓܕܬܐ ܕܐܠܗܐ. ܐܗܐ ܐܢܫܐ ܐܕܝܘܡ ܒܥܝܐ ܝܠܗ ܐܗܐ ܫܘܠܐ ܥܒܕ ܠܗ، ܘܒܥܝܐ ܝܠܗ ܐܗܐ ܚܒܪܐ ܬܢܝ ܠܗ. Sorry, Lord. I'll tell you the secret. If God the Father says to me, "Ask for one wish and one wish only, I will give you no other wish," you know what I would ask for? And I will ask my Holy Mother as well. ܐܗܐ ܡܝܩܪܐ ܝܠܗ ܡܪܝ ܡܪܝ، ܘܚܕ ܐܦܣܩܘܦܐ ܝܠܗ، ܘܟܐ ܗܘܐ ܡܟܪܘܙܐ ܒܦܨܠܐ ܕܩܕ ܓܢܗ ܒܥܝܐ ܝܠܗ. ܘܓܢܗ ܕܝܕܥ ܠܐ ܝܠܗ، ܠܝܬ ܠܗ ܩܘܪܒܝܘܬܐ ܥܠ ܕܐܢܝ ܥܕܬ̈ܐ. ܓܢܗ ܩܐ ܓܢܗ ܡܫܚܘܕܐ ܝܠܗ ܒܕܐܗܐ ܦܨܠܐ. ܐܢܐ ܓܢܝ ܚܙܝܐ ܝܘܢ ܓܘ mall، ܓܘ ܕܗܝ ܕܘܟܐ ܕܩܕ ܙܒܢܝ ܡܢܕܝܢ̈ܐ، ܐܢܫ̈ܐ ܟܐ ܐܣܩܝ ܥܠ ܚܕ ܕܢܐ ܘܕܪܐ، ܘܒܚܕ ܕܢܐ microphone، ܒܚܕ speaker، ܟܐ ܗܘܝ ܡܫܚܘܕܐ ܡܫܝܚܐ ܗܕܟܐ، ܡܫܝܚܐ ܗܕܟܐ. ܐܕܝܐ ܐܗܐ ܐܢܫܐ ܒܕܐܗܐ ܦܨܠܐ ܗܡܙܘܡܐ ܝܠܗ. ܒܐܡܪܐ ܐܢܐ ܒܥܝܢ ܛܠܒܢ ܡܢ ܐܠܗܐ، ܐܢ ܚܕ ܛܠܒܬܐ ܗܘܝ ܠܝ، ܩܕ baby Jesus ܕܒܩܢ ܠܗ ܓܘ ܐܝܕܝ ܘܢܫܩܢ ܠܗ ܘܩܡܟܢ ܠܗ. ܪܒܐ ܨܦܝܝ. ܐܕܝܐ ܐܗܐ ܩܨܬ، ܩܡܘ ܓܪܓ ܚܕܟܡܐ ܓܘܪܬܐ ܗܘܝܐ، ܓܪܓ ܐܚܢܢ ܓܘ ܥܘܡܪܢܢ ܡܢ ܓܒܐ ܕܡܕܥܚ ܐܘܡܬܢ ܓܘ ܡܘܕܝ ܩܝܘܢ ܕܝܢܘܣ ܦܝܫܬܐ ܠܗ. ܐܝܬܢ ܚܕ ܦܪܨܘܦܐ ܟܐ ܩܪܝ ܠܗ ܡܪܝ ܡܪܝ. ܐܘܐ ܝܠܗ، ܫܡܗ ܝܠܗ ܪܘܒܪܬ ܫܠܝܡܘܢ. ܗܠܒܬ ܐܚܢܢ ܓܘ ܥܕܬܢ ܠܐ ܩܒܠܚ ܠܗ ܠܐ ܣܝܡܝܕܗ، ܠܐ ܡܕܐ ܕܝܥܒܕ ܠܗ، ܟܠܢ ܠܐ ܝܕܥܚ. ܩܘܪܒܢܐ ܕܝܥܒܕ ܠܗ، ܪܒܐ ܠܐ ܨܦܝܝ. ܬܫܡܫܬܐ ܕܝܥܒܕ ܠܗ، ܝܐ ܠܐ ܒܘܪܟܐ ܕܝܥܒܕ ܠܗ. Okay. ܟܠ ܟܣܠܢ ܐܬܐ ܐܡܪ ܐܢܐ ܡܘܥܡܕܚ، ܟܐ ܐܡܪܚ sorry، ܓܪܓ ܡܥܡܕܚ ܠܘܟ ܚܕܐ ܓܗܐ ܐܚܪܬܐ. ܟܠ ܕܐܡܪ ܒܘܪܟܚ، ܟܐ ܐܡܪܚ ܒܚܝܐ ܝܘܬ ܓܘ ܚܛܝܬܐ ܟܣܠܢ، ܓܪܓ ܐܬܝ ܕܒܪܟܚ ܠܘܟ. ܐܗܐ ܟܠܗ ܥܘܡܪܢܐ ܗܕܟܐ ܟܐ ܬܢܝ. ܓܪܓ ܐܙܠ ܬܡܐ ܡܥܡܕܝ ܠܗ ܩܕ ܒܘܪܟܢ. ܐܢ 45,000 ܐܚܪ̈ܢܐ ܥܘܡܪ̈ܢܐ، ܐܝ ܥܕܢܐ ܡܥܡܘܕܐ ܝܢܐ ܩܐ ܐܢܫ̈ܐ ܝܢ ܝܢܐ ܒܪܘܟܐ ܩܐ ܐܢܫ̈ܐ، ܐܝܢ ܓܘ ܚܛܝܬܐ ܒܚܝܐ ܝܢܐ. ܐܚܟܝ ܐܝ ܥܕܢܬܐ ܕܡܪܝ ܡܝܠܝܣ ܩܐ ܕܝܘܟ ܒܪܟ، ܐܝ ܥܕܢܬܐ ܐܢܬ ܓܘܪܐ ܒܟܬܐ ܟܐ ܡܨܝܬܘܢ ܡܘܝܕܠܐ ܢܫܩܝܬܘܢ. ܚܝܫܟܘܢ، ܐܢ ܩܨܬ̈ܐ ܝܢܐ ܪܒܐ ܪܒܐ ܟܘܦܐ، ܩܕ ܐܚܢܢ ܥܕܢܐ ܕܐܘܡܬܢ ܡܥܒܪܚ ܠܗ ܒܕܐܢܝ ܡܢܕܝܢ̈ܐ ܟܘܦܐ. ܐܡܪܐ ܡܪܝ ܡܪܝ ܐܡܪܐ ܝܠܗ ܐܢܐ ܒܥܝܢ ܚܡܪܐ ܕܡܫܝܚܐ ܗܘܢ. Okay، ܚܘܫ ܚܡܪܐ ܕܡܫܝܚܐ ܗܘܝ، ܚܡܪܐ ܕܡܪܬܝ ܡܪܝܡ ܗܘܝ. ܩܡܘ ܓܪܓ ܡܪܝ ܡܝܠܝܣ ܓܢܗ ܕܬܢܐ، ܐܢܐ ܠܐ ܗܡܙܡܢ ܒܪܢܫܐ ܝܢ ܗܡܙܡܢ ܗܕܟܐ، ܐܝܢܐ ܓܪܓ ܬܢܢ. ܩܡܘ ܗܡܙܘܡܐ ܕܒܪܢܫܐ؟ ܒܚܫܒܬ ܨܠܘܬܐ ܕܝܘܟ ܒܘܫ ܚܝܠܢܬܐ ܝܠܗ ܡܢ ܕܐܘܢ؟ ܕܝܠܗ ܨܠܘܬܐ ܨܠܝ ܩܕ ܒܢܘܢ̈ܐ ܒܢܬ̈ܐ ܕܝܢ ܓܘ ܓܪܒܝܐ ܐܡܨܝ ܐܙܠܝ ܓܘ ܡܕܪܫܝܬܐ ܩܪܝ، ܐܡܨܝ ܠܫܢܐ ܕܓܢܝܗܝ ܝܠܦܝ ܠܗ، ܐܡܨܝ ܡܫܝܚܘܬܐ ܕܓܢܝܗܝ ܩܪܝ ܠܗ. ܐܝܢܐ ܠܐ، ܕܐܬܬ ܐܢܐ ܡܢܕܝܢ̈ܐ ܒܗܡܙܡܬܘܢ. ܐܗܐ ܝܠܗ ܗܘ ܡܢܕܝ ܕܩܕ ܐܢܐ ܒܥܝܢ ܫܪܚ ܓܘ ܟܠܗ ܐܘܡܬܢ، ܚܒܝܫܐ ܡܢ ܥܕܬܐ ܡܕܢܚܝܬܐ ܐܫܘܪܝܬܐ، ܥܕܬܐ ܥܬܝܩܬܐ ܕܡܕܢܚܐ، ܥܕܬܐ ܟܠܕܝܬܐ، ܥܕܬܐ ܣܘܪܝܢܝܬܐ، ܘܐܢܝ ܥܕܬ̈ܐ ܐܚܪ̈ܢܐ ܕܩܕ ܟܘܡܐ ܕܐܝܬܠܢ، ܐܢܐ ܐܚܪܢܐ ܠܐ ܡܕܥ ܪܒܐ، ܟܠ ܚܕ ܒܝܬܐ ܕܓܢܗ ܬܡܙ ܠܗ. ܘܐܢܐ ܐܝܬܠܝ ܚܕ ܡܚܫܚܬܐ ܩܕ ܗܡܙܡܢ ܡܢ ܕܐܗܐ ܡܝܘܩܪܬܐ، ܡܢ ܕܐܗܐ ܢܫܐ ܓܢܒܪܬܐ، ܩܕ ܒܗܝܟ ܚܙܕܘܬܐ ܒܟܠܝܐ ܝܠܗ، ܘܐܢܝ ܗܡܙܡܢ̈ܐ ܬܢܘܝܐ ܝܠܗ، ܘܐܙܚ ܒܩܪܚ ܡܢܗ ܕܐܟܝ ܟܐ ܡܨܚ ܐܚܢܢ ܒܝܬܢ ܬܡܙܚ ܠܗ. ܟܠ ܚܕ ܒܝܬܐ ܕܓܢܗ ܐܢ ܬܡܙ ܠܗ. ܗܡܢܘܢ ܥܠܝ، ܐܘܡܬܐ ܕܝܢ ܒܬ ܚܝܕܐ ܘܒܬ ܗܘܝܐ ܗܝ ܐܘܡܬܐ ܕܩܕ ܝܗܘܐ ܓܢܒܪܬܐ ܘܒܬ ܦܝܫܐ ܓܢܒܪܬܐ ܘܦܠܛܐ ܡܢ ܕܐܗܐ ܩܘܠܘܬܐ. ܦܘܫܘܢ ܒܫܠܡܐ.